ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་དུས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་ཏང་མདང་གོ་མ་ནས་ཚོགས་པ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་ཉམས་ལེན་གསུང་ཆོས་དྭགས་པོ་ཐར་རྒྱན་ནི་ནང་ང་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་ཐོགས་མེད་འགྲོ་དོན་མཛད། གསུངས་མཁན་ནང་བཞིན་ནི། ད་ང་ཏང་སྤྱི་སྡོམ་དྲུག་ཡོད་མཁན་ནི་ནང་ནས་གོ་མ་རྒྱུ་བདེ་བར་གཤེགས་པའི་སྙིང་པོ་གསུང་ང་མཛད་དེ། ད་ག་ཟུག་ང་ཏང་སངས་རྒྱས་སི་ཏིང་ངེ་འཛིན་རྒྱལ་པོའི་མདོའི་ནང་ང་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་གསུངས་ཏེ། ག་ཟུག་གི་ང་ཏང་ནི་སེམས་ཅན་ཚང་མ་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡ་མེན་ན་ང་ཏང་སངས་རྒྱས་སི་གོ་འཕང་རིན་པོ་ཆེ་སྒྲུབ་ཐུབ་ཅེས་ཅན་ནི་ནུས་པ་ཡོད་མཁན་ཅིག་ཡིན་ནོག་གསུང་ང་མཛད་ཀྱག། དཔེར་ན་ང་ཏང་ཡིན་ད་འབྲས་བུ་ཕུན་སུམ་ཚོགས་པ་ཡོང་ཅེས་སི་རྒྱུ་ཡི་ནང་ནས་ཚང་མའི་ནང་ང་ཏང་ཁག་ཆེན་མོ་བོ་ནས་ཙོགས་པོ་གྱུར་ཏེ་ཡོད་དེ་ནོག། འོ་དེ་ཙོགས་པོ་ང་ཏང་ཡོད་དེ་ནོག། ད་ཡིན་ནའང་དེ་ཙོགས་ནས་པོ་ང་ཏང་ཡོད་དེ་ཕངས་ཏེ་བོར་ཏེ་ཕན་ཅེས་མེན་ནོག། ད་དེ་བོ་ང་ཏང་འབྲས་བུ་ཕུན་སུམ་ཚོགས་པ་ཡོང་ཅེས་ཤིག་ག་འབད་བརྩོན་ཅོ་དགོས་ས་ཀྱག། འབད་བརྩོན་ཅོ་ཅེས་སི་ཕི་ཡ་གོ་མ་དེ་བཏབ་སའི་ནས་པོ་དེ་ནི་ག་ཟུག་ང་ཏང་སྨིན་ཅེས་ཅན་ནི་ས་ཆ་ཡ་མེན་ན་ང་ཏང་ཞིང་མ་ཞིང་བཟང་པོ་ཞིག་ཞིང་རྒྱལ་ལ་ཞིག་གི་ཁ་བཏབ་དགོས་ས་ནོག་མ་ནི་ག་ནས་ག་རུ་ང་ཏང་ཕངས་ཏེ་བོར་ཏེ་དེ་ཟུག་ཡོང་ཅེས་མེན་ནོག་ལ། དེ་ན་ནང་ནས་བཏབ་ཅེས་ཅན་ནི་ཞིང་བོ་རྒྱལ་ལ་མེན་ན་ནས་ཕུན་སུམ་ཚོགས་པ་འབྲས་བུ་ཡོང་ཐུབ་བ་མ་ནོག་གསུང་ང་མཛད་དེ། དེ་ན་ཙོགས་ལ་ང་ཏང་ཡང་ཕུན་སུམ་ཚོགས་པ་ཡོང་ཅེས་ཅན་པོ་གཙོ་བོ་དེ་ནི་ང་ཏང་ཡང་རྟེན་ནི་མི་ལུས་རིན་ཆེན་མཆོག་གསུང་ང་མཛད་དེ། ད་བདེ་གཤེགས་སྙིང་པོ་མི་ལུས་རིན་པོ་ཆེ་ཡིན་མཁན་ཅིག་ག་དེ་ནི་ཡོང་དགོས་ས་ནོག་གསུང་ང་མཛད་དེ་ནོག། ད་དེ་གསུངས་པ་སང་ནི་ལེའུ་གཉིས་པའི་གནས་སྐབས་སུ་ལ་མི་ལུས་རིན་པོ་ཆེ་ཞུ་དགོས་ཤེས་རྒྱུ་མཚན་གཙོ་བོ་ཁེ་ཏེ་ན་ད་ཡུལ་ཁ་ནས་དལ་བ་དང་ནི་འབྱོར་བ་དང་ཡིད་ཆེས་འདོད་དང་དང་བ་སྟེ། ལུས་ནི་གཉིས་དང་སེམས་ནི་གསུམ། དོན་ལྔ་ཡིས་ནི་རྟེན་མཆོག་བསྡུས་གསུངས་པ་མཛད་དེ། དེ་ནི་ང་ཏང་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ནི་དོན་དག་ལྔ་ཚང་སྟེ་ཡོད་མཁན་པོ་ལ་མི་ལུས་རིན་པོ་ཆེ་ཞུ་བ་ནོག་གསུངས་པ་མཛད་དེ། འོ་ད་དེ་སྐྱོད་པ་སང་ད་དེ་ན་ང་ཏང་དང་ལུས་དལ་འབྱོར་རྣམ་གཉིས་དང་ལྡན་པ་གསུང་བ་ན་མཉམ་པོ་རྒྱལ་སྲས་ཞི་བ་ལྷ་ཡི་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ང་དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ་གསུང་བ་མཛད་དེ། དེ་ནི་བདེན་པའི་ང་ཏང་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་མཁན་པོ་ཐོབ་བྱ་ལ་མང་སྟེ་མ་ཁག་པོའི་ནང་ན་ཁག་པོ་ཡིན་ནོག་གསུང་བ་མཛད་ཀྱག། ད་དེ་ཁག་པོ་ཡིན་མཁན་ལ་དཔེའི་ཐོག་ནས་ཁག་པོ་ཡིན་མཁན། གྲངས་ཀྱི་ཐོག་ནས་ཁག་པོ་ཡིན་མཁན། རྒྱུའི་ཐོག་ནས་ཁག་པོ་ཡིན་མཁན་པོ་གསུངས་ཏེ་ནང་། ད་དེ་སྟེང་ནས་གལ་ཏེ་སྐད་ང་ཏང་ཐོབ་ཀ་ཐོབ་ན་དེ་ཙོགས་སེ་ཐོབ་མཁན་ནི་མི་ལུས་རིན་པོ་ཆེ་བོ་དེ་ནི་མ་ཕན་ཐོགས་ཆེན་མོ་ནང་ནུས་པ་ཆེན་མོ་ཅན་ཅིག་ཡིན་ནོག་གསུང་བ་མཛད་དེ། དེ་ནི་ག་ཟུག་རྒྱལ་སྲས་ཞི་བ་ལྷའི་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ང་སྐྱེས་བུ་དོན་གྲུབ་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱི་ནས་ཡང་དག་འབྱོར་བ་ག་ལ་འགྱུར་ཟེར་ཏེ། དེ་ནི་བདེན་པའི་ཨི་ཙོགས་ནུས་པ་ཡོད་མཁན་པོ་ལ་དེ་ནི་ང་ཏང་ནུས་པ་མ་ཤུགས་ཆེན་མོ་ནང་ན་ཆེན་མོ་ཡོད་མཁན་ཅིག། ནུས་པ་འབྲིང་ཡོད་མཁན་ཅིག། ནུས་པ་དེ་ནི་ཆུང་ངུན་ཡོད་མཁན་ཅིག་སྣ་ཁ་གསུམ་ཡོད་དེ་ནོག། ད་དེ་བོ་ལ་སྐྱེས་བུ་རབ་འབྲིང་ཐ་གསུམ་ཟེར་ཏེ་ཞུ་བ་ནོག་གསུངས་མཛད་ཀྱག། ད་དེ་བོ་དེ་ནི་ག་ཟུག་ང་ཏང་སྐྱེས་བུ་རབ་འབྲིང་ཐ་གསུམ་ག་ཟུག་ཞིག་ཡིན་ན་ཡང་དེ་ང་ཏང་ལམ་མི་ཚིར་ཀ་བོ་ནས་ཁ་ཡོང་ཅེས་ལ་ དེ་ནི་བདེན་པའི་རང་རང་སོ་སོ་བསམ་བློ་བཏང་སྟེ་དུས་དུས་སི་ཁ་ང་ཏང་ཚིར་ཁའི་ཁ་ཡོང་མ་ཐུབ་ན་བདེན་པའི་ང་ཏང་རྟག་པ་བརྟན་པོ་ཞིག་ཅང་གང་མེད་དེ་ནོག། ནམ་ཅི་ཆེ་ཅན་ཟེར་མཁན་པོ་དེ་སོང་པ་སང་། ད་དག་ས་ནུས་པ་ཅན་ནི་གཟུགས་པོའང་ཁྱེར་ཏེ་ན་ལུས་ངག་ཡིད་གསུམ་དེ་ན་ག་ཟུག་ང་ཏང་དུས་ཐོབ་པ་ན་མཉམ་པོ་མཉམ་པོ་དགེ་བའི་ལས་ལ་བཀོལ་དགོས་ས་ནོག་གསུངས་པ་མཛད་དེ། འོ་ད་དེ་བས་ན་དེ་ནི་གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱི་ནས་ཡང་དག་འབྱོར་བ་ག་ལ་འགྱུར་ཟེར་ཏེ་གསུངས་པ་མཛད་འདུག་པ། དག་ས་ཡིན་ན་ཐོབ་པའི་ཡོད་དེ་དུས་སྐབས་སེ་ནང་ང་རྒྱལ་ལ་བཅོས་ཏེ་ཐུགས་བསམ་གསལ་ཏེ་བདེན་པའི་རང་ང་མགྱོགས་པ་ན་མགྱོགས་པ་དུས་ཐོབ་མཁན་པོ་གོད་ལ་མ་ནེ་མ་བཏང་རྒྱལ་ལ་བཅོས་ཏེ་དགེ་བའི་ལས་ལ་བཀོལ་ཐུབ་པ་མེད་ན། སྟིང་ནེ་ང་ཏང་ཅི་ཆེན་ཅང་རྒྱུས་མེད་ཀྱང་ཞག་ཤིག་ན་གནས་སྟངས་ངན་པ་ཞིག་འཕྲད་དེ་ང་ཏང་རྐྱེན་ངན་པ་ཞིག་ཡོངས་ཏེ་ཤི་ཀ་ཆེན་འགྲོ། དེ་ནེ་དེ་སྟིང་ནེ་ཡང་སྐྱར་ཨི་ཙོགས་མི་ལུས་རིན་པོ་ཆེ་ཐོབ་ཅེས་པོ་ལས་སླ་མོ་ཞིག་མ་ནེ་མེད་ཀྱག་གསུངས་པ་མཛད་དེ། ད་གསུངས་པ་སང་མ་དེ་ཁག་པོ་ཞིག་ཡིན་ནོག་གསུངས་པ་མཛད་ཀྱག། ད་དེ་ཙོགས་པའི་དེ་ནི་ང་ཏང་བདེན་པའི་ལུས་དལ་འབྱོར་དང་རྣམ་གཉིས་དང་ལྡན་ཏེ་ཡོད་ན་ཡང་། ད་ཚིར་ཀ་བོ་ནི་ཁ་ཡོང་ཅེས་ལ་ཁག་ཆེན་མོ་ཅི་ནོག་ཟེར་ན་མཉམ་པོ་དེ་ནི་སྤྱི་ཡོངས་ནེ་ཁྱེར་ཏེ་ན་བསམ་བློ་བཏང་སྟེ་ཁྱེར་ན་མཉམ་པོ་དད་པ་ཟེར་མཁན་པོ་མ་ཁག་ཆེན་མོ་ཡིན་ནོག་ཟེར་ཏེ་དེ་ནི་སངས་རྒྱས་སི་གསུངས་པ་མཛད་ཀྱག་ཧ་ལ་ལེ། ཅི་ཡ་ཞུ་ན། དེ་ནི་ལུས་རྟེན་པོ་དལ་བ་ཕུན་སུམ་ཚོགས་ཏེ་ཡོད་དེ་ཡིན་ན་ཡང་། ལུས་དལ་འབྱོར་རྣམ་གཉིས་དང་ལྡན་ཏེ་འགྲིག་ག་མ་ནོག། རང་སེམས་མི་ཐོག་པའི་ཁ་ནེ་ཆོས་སྒྲུབ་དགོས་པ་སང་། སེམས་ཐོག་ནེ་ཆོས་སྒྲུབ་ཅེས་ལ་ཚང་མའི་སང་ཁག་ཆེ་ཤོས་པོ་དད་པ་བོ་དགོས་ས་ནོག་ཟེར་ཏེ་ད་དེ་བོ་གསུངས་པ་མཛད་དེ་ཀྱག། དད་པ་མ་ཁག་ཆེན་མོ་ཡིན་མཁན་པོ་ལ། ད་དེའང་འཕགས་པ་ཆོས་བཅུ་ཡི་མདོའི་ནང་ང་དེ་ནི་དད་པ་མེད་པའི་མི་རྣམས་ལ། དཀར་པོའི་ཆོས་རྣམས་མི་སྐྱེ་སྟེ། ས་བོན་མེ་ཡིས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ་གསུངས་ཏེ། དེ་ནི་བདེན་པའི་དད་པ་རྒྱལ་ལ་མ་ནེ་ཡོང་བ་མེད་ན། དེ་ནི་ག་ཟུག་དཔེར་ན་ང་ཏང་དཀར་པོའི་ཆོས་དགེ་བ་རྒྱལ་ལ་ཞིག་ཡོང་ཐུབ་པ་མ་ནོག། དཔེར་ན་དེ་ནི་ག་ཟུག་ས་བོན་མེ་ཚིག་སྟེ་ཡོད་མཁན་ནི་ས་བོན་དུག་པོ་ཞིག་གི་ཞིང་རྒྱལ་ལ་ཞིག་གི་ཁ་བཏབ་པའི་ནང་དེ་བོ་འབྲས་བུ་ཕུན་སུམ་ཚོགས་པ་མ་ནེ་མི་བྱེད་ལ། ཐག་ཆད་དེ་ཁོའི་ནང་ནུས་པ་ཡོད་ལས་ཆོད་དེ་མེད་མཁན་ཙོགས་ལ། དད་པ་རྒྱལ་ལ་ཞིག་མེད་ན་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་ནའང་གཟུགས་པོའི་ཁ་ནེ་དལ་བ་བརྒྱད་དང་འབྱོར་བ་བཅུ་ཐོབ་སྟེ་ཡོད་ནའང་སེམས་མི་ཐོག་པའི་ཁ་ནེ་དད་པ་རྒྱལ་ལ་མེད་ན་འོ་ད་ཆོས་དགེ་བ་སྒྲུབ་ཐུབ་པ་མ་ནོག། དེ་སོང་པ་སང་དད་པ་ཟེར་མཁན་པོ་མ་མེད་དུ་མི་རུང་བ་མ་ཁག་ཆེན་མོ་ནང་ནེ་ཆེན་མོ་ཡིན་ནོག་ཟེར་ཏེ་གསུངས་མཛད་དེ་ཀྱག། ད་དེ་གསུངས་པ་ན་མཉམ་པོ་དེ་ནི་བདེན་པའི་དེ་ཙོགས་སེ་དད་པ་བོ་ལ་དེ་ནི་ག་ཟུག་ཅིག་ཡོང་དགོས་ས་ནོག། དད་པ་བོ་ཟེར་ན་མཉམ་པོ་ད་དད་པ་བོ་ལ་དེ་ནི་བདེན་པའི་ང་ཏང་སྣ་ཁ་གསུམ་ཡོང་ང་ནོག། ད་ཅི་ནོག་ཞུ་ན་མཉམ་པོ་དེ་ནི་གོ་མ་ང་ཏང་ཡིད་ཆེས་ཀྱི་དད་པ། འདོད་པའི་དད་པ། དང་བའི་དད་པ་ཟེར་ཏེ་སྣ་ཁ་གསུམ་ཡོང་ང་ཀྱག། ད་ཡིད་ཆེས་ཀྱི་དད་པ་ཞུ་ན་ག་ཟུག་ཞིག་ཞུ་ནོག་ཞུ་ན་ང་ཏང་མི་ཁ་ཅིག་ཡོང་ང་ནོག་པ། འཇིག་རྟེན་ནི་ཁ་མ་ནེ་ག་ཟུག་ང་ཏང་ཨི་ཆོས་སི་ཐོག་པའི་ཁ་འགྲེལ་བཤད་རྒྱལ་ལ་མཛད་མཁན་ཅིག་ཡོད་ན་དེ་ནི་དེ་བོ་ལ་དེ་ཙམ་ཞིག་ང་ཏང་མ་ནེ་སེམས་མི་ཐོག་པའི་ཁ་ནེ་བསམ་བློ་མ་ནེ་རྒྱལ་ལ་མ་ནེ་མ་ཆ་ཁྱང་ང་ཁྱང་ངེ་ཅོ་འདུག་མཁན་ཡོང་འདུག་མི་ཁ་ཅིག། འོ་དེ་ཙོགས་ནེ་སེམས་མི་ནང་ཅི་ཁོ་ར་ཀྱག་ཞུ་ན། ད་ཡིན་མི་འདྲ་བཤད་འདུག་པ་བཤད་ད་ཡོད་ནི་ག་རེ་ཅང་ཡིན་ནའང་དེ་ཙམ་ཞིག་ཟུག་ཆ་མི་རག་ཡོད་ནི་ཁ་ཡིད་ཆེས་ཤིག་ཁ། ཆོན་ལ་ཅི་རིག་ཟེར་ཏེ་མ་ནེ་དེ་ཟུག་བྱས་ན་དེ་བོ་བྱས་ན་སངས་རྒྱས་ཡོད་ཀྱག་ཟེར་འདུག། འོ་དེ་བོ་བྱས་ན་ང་ཏང་ལས་རྒྱུ་འབྲས་ཡོད་ཀྱག་ཟེར་འདུག། ཡིད་སྐྱིད་པོ་ཚང་མ་ང་ཏང་བདེན་པའི་སྔོན་མ་ན་དགེ་བ་བསགས་ཏེ་མ་ནེ་དག་ས་ཡོང་ང་མ་ནོག་ཟེར་འདུག། དག་སའི་དུས་ལ་དགེ་བ་རྒྱལ་ལ་ཞིག་བསགས་ཏེ་མ་ནེ་སྐྱེ་བ་རྟིང་མ་ལ་བདེ་བ་རྒྱལ་ལ་ཞིག་ཡོང་ང་མ་ནོག་ཟེར་འདུག། ཡ་ཚེ་འདི་ནེ་ཁ་ཡོང་ང་མ་ནོག་ཟེར་ཏེ་དེ་ཙམ་ཟེར་འདུག་པ། ད་ཅང་ཡིན་ན་ཧེ། ཅི་ཡ་ཟེར་ན་སྐྱིད་པོ་ཡོང་ཅེས་སི་ཕི་ཡ་ང་ཏང་འཇིག་རྟེན་ནི་ནང་ང་མ་དེ་ནི་བདེན་པའི་མགོ་བདེ་མོ་འཁྲབ་སྟེ། ཁ་ལྕེ་བདེ་མོ་བསྐོལ་ཏེ་འཇིག་རྟེན་ནི་ཁ་དི་མག་རྒྱལ་ལ་ཅོས་ཏེ་བཏང་ཐུབ་ན་ལ་རིག་པ་རྒྱལ་ལ་བཏང་ཐུབ་ཡོད་ན་འཇིག་རྟེན་ནི་ཁ་ང་ཏང་མི་འདྲ་མི་འདྲ་སྐྱིད་པོ་ཅོ་ཅེས་འདུག་པ། དཔེར་ན་ང་གོ་མ་ང་རང་རང་མ་མི་གྲོང་པ་ཉམ་ཆུང་ཞིག་འུ་ཐུག་ཅིག་ཡིན། ཡིན་ན་ང་རྫུན་མ་མང་པོ་བཏང་། མི་ལ་མགོ་སྐོར་མ་མང་པོ་བཏང་། དེ་ན་བའི་བྱས་ཏེ་ང་མི་ཚེ་འདི་ནེ་ཁ་ཕྱུག་པོ་ཆ་ཐུབ་པ། ཚོང་མ་མང་པོ་བཏང་སོང་ངས། ད་ག་ནེ་ག་ནེ་ཀ་བོ་ང་ཏང་སོང་སྟེ་ང་རང་རང་མ་ནེ་མགོ་བདེ་མོ་འཁྲབ་སྟེ་ཁ་ལུས་ལྕེ་ལུས་བཏང་སྟེ་འོ་ད་དེ་ནི་ངའི་རིག་པ་མ་ནེ་ཡོད་མཁན་པོ་ཚང་མ་ཙམ་ཞིག་རིག་པ་གྲུང་པོའི་ནང་དེ་ཚང་མ་མི་ཡང་མགོ་སྐོར་བཏང་ཅེས་སི་ཕི་ཡ་ངའི་རིག་པ་བཀོལ་ཏེ་ད་ང་དག་ས་མ་ཕྱུག་པོ་སོང་སྟེ་རག་ཟེར་མཁན་དེ་ཟུག་ཡོང་ང་ནོག། འོ་དེ་སྐྱོད་པ་སང་ཅང་མེད་ཀ་མེད་ཁོས་དེ་ཆོས་སི་ནང་བཤད་མཁན་ཙོགས་ལ་ཅང་ཡིན་ཅེས་མི་རུག་པ། བསམ་བློ་བཏང་སྟེ་ཁྱེར་ན་རང་རང་སོ་སོའི་རྒྱལ་ལ་ཅོས་ཏེ་ཨི་བོ་ཙམ་ཉན་མཁན་ཅིག་ང་ཏང་ མི་གཞན་མ་གནོད་པ་རྒྱལ་ཅེས་སི་ཕི་ཡ་མི་གཞན་མ་མགོ་སྐོར་བཏང་ཅེས་སི་ཕི་ཡ་རྒྱལ་ལ་དི་མག་ང་དང་བཀོལ་ཐུབ་ན། དེ་བོ་ཁེ་བཟང་ཡོང་ཅེས་འདུག་བསམ་མཁན་ནི་བསམ་པ་འོ་དེ་ཚོ་འཁོར་མཁན་ནི་དེ་ནི་ཁ་ཅིག་ག་དེ་ནི་ཁ་ཟུག་ང་དང་ཆོས་ལ་གུས་པ་མ་ནི་མེད་མཁན་ཁྱང་ང་ཁྱང་ངེ་ཡང་ང་ཡོང་བའི་སྐྱོན་འདུག་མཁན་ཡོང་རོགས་ཨ། འོ་དེ་སོང་པ་སང་ད་དེ་ཙོགས་མ་ནི་མེན་པ་བདེན་པའི་ཆོས་ན་ང་དང་ཆོས་པོ་ལ་བདེན་པའི་ཡིད་ཆེས་སི་དད་པ་ཞིག་ཡོང་དགོས་ས་ནོག་གསུངས་ནོག། ད་ཡིད་ཆེས་ཞུ་བ་ན་མཉམ་པོ་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་མཁན་ནི་གསུང་ཆོས་ཀུན་དེ་ནི་གཙོ་བོ་ང་དང་ད་ལས་རྒྱུ་འབྲས་སི་སྐོར་བོ་གསུང་ང་མཛད་དེ་ནོག་ཨ། དེ་ནས་སང་ལོ་2000ཧ་ལམ་600སྔན་ལ་སངས་རྒྱས་བཅོམ་ལྡན་འདས་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་ཕེབས་ཏེ། འོ་ད་སངས་རྒྱས་སི་དེ་ནི་ཀ་ཟུག་ང་དང་གོ་མ་གོ་མ་གཙོ་བོ་དེ་ནི་བཀའ་དང་པོ་བདེན་པ་བཞིའི་བརྗོད་བྱ་གཙོ་བོར་བཅོས་ཏེ་གསུང་ང་མཛད་མཁན་ནི་གསུང་ཆོས་ཚང་མ་ཁེ་ཏེ་ན་བདེན་པའི་རང་ང་དང་ལས་དང་པོ་པའི་མི་ཚང་མ་ལས་རྒྱུ་འབྲས་ལ་ཡིད་ཆེས་བྱ་ཅེས་སི་ཕི་ཡ། དེ་ནི་ང་དང་གཙོ་བོ་ད་སྡུག་བསྔལ་བདེན་པ་ཀུན་འབྱུང་བདེན་པ་འགོག་པའི་བདེན་པ་ལམ་གྱི་བདེན་པ་ཟེར་ཏེ་བདེན་པ་བཞིའི་སྐོར་བོ་བརྗོད་བྱ་གཙོ་བོར་བཅོས་ཏེ་གསུང་ང་མཛད་དེ་ཡོད་དེ་ནོག་པ། དེ་བའི་ཁ་ནས་ཅི་ཆ་ཀྱག་ཞུ་ན་ང་དང་ལས་རྒྱུ་འབྲས་ལ་ཡིད་ཆེས་རྒྱལ་ལ་ཞིག་སྐྱེ་དགོས་ཟེར་ཀྱག། ཆོས་སི་ཚིར་ཀ་བོ་ནི་ཁ་ཡོང་ཅེས་ལ་གོ་མ་ལས་རྒྱུ་འབྲས་ལ་ཡིད་ཆེས་རྒྱལ་ལ་ཞིག་མེད་ན་ཡོང་ཐུབ་ཅེས་མ་ཁག་པོ་ཡིན་ཀྱག་གསུངས། སྐྱོད་པ་སང་ན་དེ་ནི་བདེན་པའི་ལས་རྒྱུ་འབྲས་ལ་ཡིད་ཆེས་ཤིག་རྒྱལ་ལ་ཞིག་ཡོང་དགོས་ཤེས་མ་ཁག་ཆེན་མོ་དགོངས་ཏེ་དེ་ནི་གོ་མ་རང་ང་དང་ད་ཡིད་ཆེས་ཀྱི་དད་པ་ཞུ་མཁན་བོ་གཙོ་བོ་ལས་རྒྱུ་འབྲས་ལ་ཡིད་ཆེས་ཡོད་མཁན་ནི་དད་པ་ཞིག་ཡོང་དགོས་ས་ནོག་ཞུ་ནོག། སོང་པ་སང་ནི་ད་ལས་རྒྱུ་འབྲས་ལ་ཡིད་ཆེས་ཡོང་ཅེས་སི་ཕི་ཡ་དེ་རིང་སྔན་ལ་ང་དང་བསམ་བློ་ཁྱང་ང་ཁྱང་ངེ་ཡང་ང་ཡང་ང་བཅོན་འདུག་མཁན་ནི་དེ་མི་ཀུན་ལ་གཙོ་བོ་ང་དང་བསམ་བློ་སལ་དགོས་ཤེས་ཅིག་དེ་བོ་ཡིན་ནོག་ཟེར་ཏེ་ཞུ་ཅེས་ཡིན་ཧ། ག་བོ་ང་དང་བདག་འཛིན་མི་ཚེ་འདི་ནི་ཁ་ང་དང་ཐུགས་བསམ་རྒྱལ་ལ་ཞིག་སལ་ལང་། མི་ཞིག་དཔེར་ན་མི་ཚེ་གང་མ་མ་ནི་ཁོའི་སེམས་ཅན་ལ་ང་དང་སྲོག་རྐྱང་རྐྱང་བཅད་དེ་འདུག་ག་ན། ད་ང་དང་མིག་གིས་མཐོང་མཁན་ལ་ཧེ། ཡུལ་ཅིག་གི་ནང་ཤན་པ་མང་པོ་ཞིག་ཡོད་ན། དེ་ཤན་པ་ཅོ་ཤན་པ་ཞུ་ནོག་པ། ད་དེ་སེམས་ཅན་བསད་མཁན་ཀུན་ལ། དེ་རིང་དེ་བོ་ཞིག་ང་ཅག་དུད་འགྲོ་སེམས་ཅན་ཅིག་བསད་ད། དེ་བོ་ཞིག་ག་དེ་ནི་ང་དང་ཅི་ཆོག་ད། སྐྱིད་སྡུག་ཅི་ཞིག་ཡིན་ན་དགོས་འདུག་དེ་ཕི་ཡ་དེ་ནི་ང་ཅག་བཀོལ་ཆས་སི་ཕི་ཡ་ཤ་བསད་ད་ཁྱེད་རང་དེ་ནི་ཀ་ཟུག་ང་དང་ཤ་དགོས་ས་དེ་ཕི་ཡ་སེམས་ཅན་བསད་ད་ཡོང་ཟེར་ཏེ་འབོད་ད་ན་མཉམ་པོ་པ། མ་ནི་སེམས་མེད་ན་ཐད་པོ་ཚོར་ནི་ན་མཉམ་པོ་དེ་ཚོ་ང་དང་དུད་འགྲོ་སེམས་ཅན་བསད་མཁན་ནི་ཤན་པའི་རིགས་སུ་ཡོང་ནོག་པ། འོ་ད་དེ་ཚོ་ཡོད་མཁན་ནི་མི་ཀུན་ལ་དེ་ནི་ཐུགས་བསམ་སལ་ལེ་ཁྱེད་རང་ད་ཁོ་གོ་མ་མི་མ་གཟུགས་པོ་ཐང་པོ་ཡོད་མཁན་ནི་མི་ཞིག་ཡོད་ཀྱག། ཡིན་ན་ཡང་ཀུ་ལེ་ཀུ་ལེ་བསམ་བློ་བཏང་ས་ཁྱེད་རང་ན་མཉམ་པོ། དེ་ནི་ཁོ་བ་མ་ནི་ད་པད་ཁ་ནི་ཟུར་མོ་ཡོང་ང་རག། འོ་མཁྲིས་པའི་ཟུར་མོ་ཡོང་ང་རག། དེ་ནི་ང་དང་རླུང་གི་ཟུར་མོ་ཡོང་ང་རག་ཟེར་ཏེ་ད་ཟུར་མོ་ཡོད་མཁན་ཅིག་གྱུར་ར་ནོག། ཟུར་མོ་ཡོད་མཁན་ཅིག་གྱུར་ཏེ་དེ་ནི་ཀུ་ལེ་ཀུ་ལེ་ཡ་ད་ཁོའི་མ་ནི་གཟུགས་པོ་ཚང་མ་ཁུམས་ཏེ་ཁུམས་ཏེ་སོང་སྟེ་ནང་ད་ཁོ་ཨེམ་ཆི་སི་ཁ་སྨན་བསྟེན་ན་སླེབས་པ་ནོག་པ། ད་ཨེམ་ཆི་སི་ཁ་ནི་སྨན་མ་མང་པོ་ཞིག་ཁྱེར་མེ་མང་པོ་ཞིག་བརྒྱབ་ཅང་མང་པོ་ཞིག་ཁྱ་ཅིག་མ་སླེབས། དེ་ན་ད་ང་དང་གཞུང་ངི་སྨན་པ་གུན་ནི་ཁ་སོང་སྟེ་དེ་བའི་ཁ་ནི་ང་དང་རྒྱ་གར་རི་སྨན་མང་པོ་ཞིག་ཟ་ནོག་པ། དེ་བའི་ཁ་ནི་ཅང་ཁྱ་ཅིག་མ་སླེབས། ད་དེ་ཁ་ནི་ང་དང་སྨན་ཁང་ཆེན་མོ་ཞིག་ག་སྟོན་དེ་བའི་ཁ་ནི་ཅང་ཁྱ་ཅིག་མ་སླེབས། ད་མ་ནི་མོ་བཏབ་དགོས་ཤེས་འདུག་ཟེར་ཏེ་མོ་བཏབ་ས་སོང་། དེ་ན་མ་ནི་ཞབས་བརྟན་མ་མང་པོ་ཞིག་གྲུབ་ཅེས་ཡོང་། ང་ལ་པེ་ནེ་མང་ཉུང་ཞིག་ཡོད་མཁན་པོའང་ཚང་མ་དེ་བའི་ནང་སྟོང་ཅི་ཡང་ཁྱ་ཅིག་མ་སླེབས། ད་དེ་ནི་ཅི་ཆ་ཅེས་ནོག་འཇུག་པའི་ཁ་ད་མ་ནི་འོ་ད་བདེན་པའི་རང་མ་ནི་ད་ཅང་ཕན་ཐོགས་ཤིག་མི་རུག་བསམ་སྟེ་ད་བསམ་པ་ཙ་པིག་རིག་ཡོང་ནོག། ད་འི་ཚང་མ་ང་རང་ལས་ལན་ཆགས་ཅེས་མེད་ན་ཧེ་བསམ་མཁན་ནི་བསམ་བློ་ཡོང་ན་མཉམ་པོ། ད་དེ་བའི་ཁ་ནི་ཚོར་བ་རང་མྱོང་སྟེ་བསམ་བློ་བཏང་ཤེས་ཟེར་ན་ད་གཞི་ནས་བསམ་པ་བོ་སྐྱེ་ནོག། ཅི་ཡ་ཞུ་ན་དེ་ནི་དེ་ཙོགས་སེ་དུད་འགྲོ་སེམས་ཅན་ཀུན་ལ་ང་དང་ཕན་ཐོགས་ཅེས་སི་ཕི་ཡ་ནུས་པ་ཆེན་མོ་ཡོད་མཁན་ནི་གཟུགས་པོ་ཞིག་གི་སྐྱེ་བ་ལེན་ཏེ་ཡོད་པིན། ཡིན་ནའང་བཀོལ་ཅེས་པོ་ཁོས་མ་ནི་གནོད་པ་རྐྱང་རྐྱང་བཏང་མཁན་ནི་མི་སེམས་ཅན་ནི་ཚེ་སྲོག་འཕྲོག་ཅེས་སི་ཕི་ཡ་ཁོས་བཀོལ་པ་སང་ད་ཁོ་ཅི་གྱུར་ཏེ་གཏོང་ཟེར་ན་མི་ཚེ་འདི་ནི་ཁ་ཁོ་རང་མ་ནི་ཚེ་ཐུང་ཅན་ཅིག་དེ་ནི་མ་ནི་ལོ་གཞོན་གཞོན་ན་གྲོངས་ཆ་མཁན་ཡོང་འདུག་པ། ད་གྲོངས་པ་ཙམ་མ་ཟད་པར་གྲོངས་པའི་གནས་སྐབས་སུ་ན་དེ་ནི་བདེ་མོ་བཅོས་ཏེ་ཁ་ནས་གྲོངས་ང་དང་མི་མཐོང་དགུ་མཐོང་མཐོང་གི་ནང་འོ་ད་དེ་ནི་ང་དང་ཁོའི་ཕི་ཡ་ ནང་ཁང་པ་ནས་ཡོད་མཁན་ནི་མི་མང་པོ་ཞིག་དེ་ཕི་ཡ་ཡ་ཏོ་འདུག་གོ་ཤེས་ཅན་ནི་དེ་ཟུག་གི་གནས་སྟངས་མ་ཟླ་བ་ཟླ་བ་ལོ་ལོ་མ་མང་པོ་ཞིག་སྨན་ཁང་ན་འདུག་སྟེ་འདུག་སྟེ་འདུག་སྟེ་དེ་ནས་ཁོ་མ་ནས་མི་མཐོང་དགུ་མཐོང་མཐོང་སྟེ་དེ་ནས་ཤི་ཁིས་པོ་ལ་མི་ཟེར་དགུ་ཟེར་ཟེར་ཏེ་དེ་ནས་ང་ཏང་ཤི་ཆ་མཁན་དེ་ཟུག་ཡོང་འདུག་འོ་ད་དེ་ཀུན་ཅི་ཡིན་ཀྱང་ཞུ་ན་བདེན་པས་ང་ཏང་གོ་མ་ལས་རྒྱུ་འབྲས་ལ་ག་ཟུག་ང་ཏང་ཡིད་ཆེས་དགོས་ཤེས་ཅན་ནི་ཕི་ཡ་གསུང་ང་མཛད་མཁན་ནི་གསུང་ཆོས་ཀུན་ལ་རྒྱལ་ལ་བཅོས་སེ་བསམ་བློ་མ་ནས་མ་བཏང་ཉན་མ་ནས་མ་ཉན་སྣང་དག་མ་ནས་མ་བཅོས། སྡིག་པའི་ལས་ཀྱང་རྐྱང་ཅིག་བཅོས་འདུག་པ་སང་འོ་ད་དེ་བའི་ཁ་ནས་དེ་ནི་བདེན་པའི་ང་ཏང་རང་འབྲས་བུ་རང་ཡིན་མྱོང་ཟེར་ཏེ་ད་མྱོང་ང་ནོག་ལས་ཀྱི་རྣམ་པར་སྨིན་པ་འདི་ཉིད་ས་ལ་མི་སྨིན་ཆུ་ལ་མི་སྨིན་རྡོ་ལ་མི་སྨིན་འོ་ན་གང་ཞེ་ན་རང་གི་ཕུང་པོ་འབའ་ཞིག་ལ་སྨིན་པར་བགྱིའོ་ཟེར་ཏེ་གསུང་བ་མཛད་མཁན་ནང་བཞིན་ནི་རང་གི་ལས་བཅོས་ཏེ་ཡོད་མཁན་པོ་རང་གི་ཕུང་པོའི་ཁ་ལང་དགོས་ཏེ་ནོག་རྣམ་སྨིན་པོ་སྨིན་ཏེ་ནོག་འོ་དེ་སྐད་པ་སང་ད་དེ་འོ་ནས་ཁ་ནས་བསམ་བློ་བཏང་སྟེ་ཁྱེར་ན་ཡང་མི་ཚེ་འདི་ནས་ཁ་ལས་རྒྱུ་འབྲས་ཡོད་ཅེས་འདུག་ག་མི་རུག་ང་ཏང་ཐུགས་བསམ་གསལ་དགོས་ཤེས་ཅན་ཅིག་གྱུར་ཏེ་ད་ནོག་དེ་ན་གཙོ་བོ་ད་ང་ཏང་མི་ཞིག་ལས་མ་ནས་རྒྱལ་ལ་མ་ནས་མ་བཅོ་བ། དཔེར་ན་ང་ཏང་ཐ་མག་རྐྱང་རྐྱང་འཐུང་མཁན་ཡོད་མཁན་ཅིག་འགྲོ། ཆང་རྐྱང་རྐྱང་འཐུང་འཇུག་མཁན་འདུག་མཁན་ཅིག་ཡོད་ན། དེ་ནས་དེ་ཐ་མག་འཐུང་མཁན་ནི་མི་བས་སང་ག་ཟུག་ང་ཏང་བདེན་པའི་ཁོའི་རང་ན་ཡོད་མཁན་ནི་ལུ་བ་ལུམ་ཆེན་པོ་ཚང་མ་རུལ་ཏེ་ནག་པོ་སོང་སྟེ་དེ་ནས་ང་ཏང་རང་གཟུགས་པོ་ཐང་པོ་རང་གཟུགས་པོ་ནུས་པ་ཡོད་མཁན་པོ་རང་མེད་མཁན་བཅོས་ཏེ་གཅིག་མཉམ་པོ་མཉམ་པོ་རང་དེ་རིང་ཉི་མ་ཚེ་རིང་ནང་ཀུ་བ་བཅོས་མཁན་ནི་ལས་ཤིག་ཡོད་ན་དེ་བའི་ལས་སི་གླ་ཆ་ཞིག་ཐོབ་པ་ན་དེ་གླ་ཆ་བོའང་འོ་ད་དེ་ནས་ཐ་མག་ག་ན་བཏང་དགོས་ཤེས་ཅན། དེ་མ་ཚད་པའི་རང་ངི་དེ་ནི་ག་ཟུག་དག་ས་ཚག་པ་ཙམ་ཞིག་ང་ཏང་གསོས་ཏེ་ཡོད་མཁན་ནི་གཟུགས་པོ་དེ་ནི་རང་ལག་པའི་ཁ་ནས་ང་ཏང་མེས་སྤར་ཏེ་རང་ངི་གཟུགས་པོ་རང་ངི་མེད་མཁན་བཅོ་ཅེས་ཅན་ཡོང་འདུག་བ། སོང་པ་སང་ན་འོ་དེ་འོ་ནི་བཞག་སྟེ་ད་ཅི་ཆ་ནོག་ཟེར་ན་ཀུ་ལེ་ཀུ་ལེ་དེ་ནི་ཟུར་མོ་ཡོངས་ཏེ་ཨམ་ཆི་འོ་ནི་ཁ་ལེབ་ན་མཉམ་པོ་སྨན་ཟོས་ཏེ་མ་རྒྱལ་མཁན་སྨན་མ་ཟུག་མཁན་ཡ་དེ་ནི་ང་ཏང་ཌོག་ཊར་ཁབ་བཏང་ན་ཡང་དེ་བའི་ཁ་མ་ནས་མ་ཕན་མཁན་དེ་ཟུག་ཡོང་ང་ནོག་བ། དེ་ཚང་མ་ཅིའི་ཁ་ནས་ཡོང་བ་ཀྱང་ཞུ་ན་གཙོ་བོ་དེ་ནི་རང་ངི་བསམ་བློ་བཏང་ན་ནང་རང་ངི་ལས་བཅོ་སྟངས་པོ་མ་འགྲིག་མཁན་པའི་བཞག་སྟེ་རང་ངི་གཟུགས་པོ་རང་ངི་ནགས་སྟན་རང་ངི་ནུས་པ་ཡོད་མཁན་པོ་རང་ངི་ནུས་པ་མེད་མཁན་བཅོས་ཏེ་ནོག་འོ་དེ་སྐྱོད་པ་སང་དེ་ཟུག་གི་ཐོག་ནས་ང་ཏང་བསམ་བློ་བཏང་སྟེ་ཁྱེར་ན་ཡང་གཙོ་བོ་དག་སའི་མི་ཚེ་ཁ་རང་ན་རང་ངི་བསམ་བློ་བཏང་མ་ཤེས་པ་ན་རང་ངི་མི་ཚེ་ཙམ་ཞིག་གྱོང་ཡོང་འདུག་ཟེར་མཁན་པོ་རང་ཧ་གོ་དགོས་ཤེས་ཅན་ཅིག་གྱུར་ཏེ་ཡོད་དེ་ནོག་ལེ། ད་དེ་བོ་མེན་པ་ལ་དེ་ང་ཏང་ཆང་འཐུང་ང་མཛད་མཁན་ནི་མི་ཞིག་ཡིན་ན། དེ་ནས་སྤྱི་ཡོངས་ནས་ད་ང་ཏང་སངས་རྒྱས་བཅོམ་ལྡན་འདས་སི་ཆང་མ་དགག་བྱ་ཆེན་མོ་ཡོད་དེ་ནོག་ད་ཆང་ནི་ཉེས་པ་ཀུན་གྱི་རྩ་བ་ཡིན། རྩྭ་རྩེའི་ཟིལ་པ་ཙམ་ཡང་བཏུང་མི་བྱ་གསུངས་པ་འདི་ད་བདེན་པས། དེའི་ནང་ནས་ཡང་དེ་ང་ཏང་ཆང་འཐུང་སྟེ་ར་རོས་ཏེ་དེ་ནས་ག་ཟུག་ང་ཏང་ཆང་ནང་མཉམ་པོ་གཙོ་བོ་རང་ངི་དྲན་པ་ནང་ཤེས་བཞིན་ཟེར་མཁན་པོ་ཁོ་རང་ཉམས་ཆ་ནོག་བ། དྲན་པ་ནང་ཤེས་བཞིན་རྒྱལ་ལ་ཞིག་ཡོང་ང་མེད་ན། ང་ཏང་ཆོས་བཅོ་ཅེས་སི་ཚིར་ཀ་བོ་ནས་ཁ་ད་ཡིན་ད་ཡིན་འཇིག་རྟེན་ནས་ལས་བཅོ་ཅེས་སི་ཚིར་ཀ་བོ་ནས་ཁའང་དྲན་པ་ནང་ཤེས་བཞིན་ཟེར་མཁན་པོ་མེད་ཀ་མེད་དགོས་ས་ཀྱག་དེ་ཚོ་བ་དྲན་ཤེས་ཟེར་མཁན་པོ་མེད་པ་སང་། འོ་ད་དེ་བའི་ཁ་ནས་ཅི་ཆ་ཀྱག་ཞུ་ན་བདེན་པའི་ང་ཏང་མིའི་བསམ་བློ་ཁོ་རང་ལམ་རྒྱལ་ལ་ཞིག་གི་ཁ་བཏང་མ་ནས་མ་ཐུབ་ཁ་ནས་ཁོའི་མགོ་མ་ནས་ཁོ་རང་དེ་བོ་དྲན་ཤེས་ཟེར་མཁན་པོ་མེད་མཁན་བཅོ་ཐུབ་པ་ཀྱག་ཨ་ལེ། དེ་མེད་མཁན་བཅོ་མཁན་པའི་རྗེས་ཏེ་དེ་ནི་ང་ཏང་ལུས་ངག་ཡིད་གསུམ་བག་མེད་དེ་ཐོག་པའི་ཁ་ཆ་ཀྱག་འོ་ད་དེ་སོང་པ་སང་ཆང་འཐུང་ཁ་འཐུང་ན་ར་རོས་ཏེ་དེ་སྟེང་ནས་རང་ངི་ནང་ཁང་པ་དེ་ནི་ང་ཏང་འདོད་མེད་གྱུར་ཅེས། རང་ངི་དེ་ནི་བདེན་པའི་གཞི་མ་ནང་ཕྲུ་གུ་ཚང་མ་ཡང་ཁྱེད་དེ་ན་ལམ་བཟང་པོ་ཞིག་གི་ཁ་མ་ནས་ཡོང་ཐུབ་ཅེས་ལ་མ་ཁག་པོ་ཆ་མཁན་ནང་དེ་ཟུག་གི་གནས་སྟངས་མ་ངན་པ་ཞིག་ང་ཏང་རང་བཞིན་ནས་མིག་གིས་མཐོང་རྒྱུ་ཡོད་དེ་ནོག་བ། རྣམ་ཅོག་གིས་ཚོར་རྒྱུ་ཡོད་དེ་ནོག་བ། འོ་དེ་ཚང་མ་ཡོད་མཁན་ལ་བསམ་བློ་བཏང་སྟེ་ཁྱེར་ན་ཨི་བོ་དེ་ནི་ང་ཏང་སྐྱེ་བ་ཕྱི་མ་ཞིག་ན་སྐྱེ་བ་རྟིང་མ་ཞིག་ཟེར་ཏེ་འོང་བ་ཅིག་ཐག་རིང་མོ་ཞིག་མི་མཐོང་ས་ཞིག་གི་རྐྱང་འགྲེལ་བཤད་བཅོ་ཅེས་ཞིག་པོ་མེན་པ་ང་ཏང་མིག་གིས་མཐོང་རྒྱུ་ཡོད་མཁན་ལ་འོ་ད་ང་ཏང་བདེན་པའི་དུད་འགྲོ་སེམས་ཅན་ཀུན་ལ་སྲོག་བཅད་བཏང་ན་ཙམ་ཞིག་གནོད་ཅེས་འདུག་ཡ་དེ་ན་དེ་མ་ཚད་པའི་དེ་ང་ཏང་ཆང་སྐོལ་ན་ཙམ་ཞིག་ཉེས་པ་འདུག་དེ་མ་ཚད་པའི་ཐ་མག་སིག་རེཊ་འཐུང་ན་ཙམ་ཞིག་ང་ཏང་རང་གྱོང་ཡོང་འདུག་དེ་བོ་ད་བོ་རང་དེ་ནི་འཇིག་རྟེན་ནི་ན་ཚོང་ཆེན་མོ་བཏང་ན་ཚེ་འདིའི་ཁ་དེ་ནི་ཁོ་ཚོང་ཡོད་མཁན་པའི་བཞག་སྟེ་ཙ་པིག་ཞིག་མི་ཚེ་ནང་སྐྱིད་པོ་ཙོགས་ཤིག་ཡོང་ང་ནོག་པ། ཡིན་ནའང་དེ་སྐྱིད་པོ་བོ་དེ་ནི་བདེན་པའི་ང་ཏང་ཡིན་ལུགས་ཚུལ་ལྡན་ནི་སྐྱིད་པོ་ཞིག་མ་ནི་སྒྲུབ་མ་ཤེས་ས་ཡིན་ནོག་པ། འོ་དེ་སོང་པ་སང་ང་ཏང་གཙོ་བོ་ཡིན་ལུགས་ཚུལ་ལྡན་ནི་སྐྱིད་པོ་སྒྲུབ་ཅེས་ལ་བསམ་པ་རྒྱལ་ལ་བཏང་མ་ཤེས་ཏེ་བཏང་མི་ཤེས་མཁན་པོ་གཙོ་བོ་ཆོས་སི་ཐོག་ག་ཐོས་པ་རྒྱལ་ལ་མ་ཆོས་མཁན་པའི་ཅང་སྟེ་ཡོང་ང་མ་ནོག། འོ་དེ་ཐོས་པ་རྒྱལ་ལ་མ་ཆོས་ན་ད་ལས་རྒྱུ་འབྲས་ལ་ཡིད་ཆེས་ཟེར་མཁན་ནི་ཡིད་ཆེས་སི་དད་པ་བོ་སྐྱེ་ཐུབ་ཅེས་མ་ཁག་པོ་ཡིན་ཀྱག། འོ་དེ་ཕི་ཡ་དེ་ནི་ང་ཏང་གཙོ་བོ་ད་ག་ཟུག་ང་ཏང་ཡིད་ཆེས་ཀྱི་དད་པ་ཞུ་མཁན་པོ་ལས་རྒྱུ་འབྲས་ལ་ང་ཏང་ཡིད་ཆེས་རྒྱལ་ལ་ཞིག་ཆོས་ཏེ་དེ་ནི་དེ་བའི་ཁ་ནས་ད་ང་ཏང་དད་པ་སྐྱེ་དགོས་ཤེས་ཅན་པོ་ཡོད་པ་སང་དེ་ནི་དེ་བོ་ལ་ཡིད་ཆེས་ཀྱི་དད་པ་ཞུ་བ་ནོག་གསུང་བ་མཛད་མཁན་ནི་མདང་དེ་བོ་ཞུས་ཏེ་ཡིན། ད་དེ་རིང་ང་ཏང་ཡི་ཁ་ནས་ད་གཉིས་པ་ཅི་ནོག་ཞུ་ན། འདོད་པའི་དད་པ་ཞུ་མཁན་པོ་ཡིན་ཀྱག། ད་འདོད་པའི་དད་པ་ནི། བླ་ན་མེད་པའི་བྱང་ཆུབ་དེ་ཉིད་ཁྱད་པར་ཅན་དུ་མཐོང་ནས་དེ་ཐོབ་པའི་ཆེད་དུ་གུས་པ་དང་ལྡན་པའི་ལམ་ལ་སློབ་པའོ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་ཅི་ནོག་ཞུ་ན། ད་གཙོ་བོ་འདོད་པའི་དད་པ་ཞུ་ན་མཉམ་པོ་དེ་ནི་ང་ཏང་ཡིན། ལས་རྒྱུ་འབྲས་ལ་ཡིད་ཆེས་རྒྱལ་ལ་ཞིག་སླེབས་ཏེ་ཡོད་ན། དེ་བའི་སྟེང་ནས་ད་ང་ཏང་བདེན་པའི་འབྲས་བུ་བཟང་པོ་ག་ཟུག་ལའང་ཐོབ་དགོས་ཤེས་འདུག་བསམ་མཁན་ནི་དེ་འདོད་པ་བོ་ཡོང་དགོས་ཟེར་ཀྱག་ཧ་ལ། དེ་འདོད་པ་བོ་ཡོངས་ཏེ་ནང་མཉམ་པོ་མཉམ་པོ་དེ་ནི་ང་ཏང་དད་པའི་སེམས་ཤིག་སྐྱེ་དགོས་ས་ནོག་ཟེར་ཏེ་གཙོ་བོ་དེ་བོ་གསུངས་པ་ནོག། ད་འབྲས་བུ་བཟང་པོ་ཅི་ནོག་ཞུ་ན། ད་རེས་ང་ལ་ཞུ་མཁན་ནི་གནས་སྐབས་པའི་ང་ཏང་སྐྱིད་པོ་ཡོང་ཅེས་དང་གནས་སྐབས་པའི་དེ་མ་ནི་འཇིག་རྟེན་ནི་ནང་ཡོད་མཁན་ནི་མ་ནི་ཉི་མ་ཁ་ཅིག་ནང་ཟླ་བ་ཁ་ཅིག་ནང་མི་ཚེ་དེ་ནི་ང་ཏང་ཕེད་ཅིག་གི་ཕི་ཡ་དང་ང་ཏང་ཁེ་བཟང་ཡོང་ཅེས་ཤིག་པོ་ཙམ་ཞིག་མེན་པ་ཕུགས་སེ་ཐོག་ག་བསམ་བློ་བཏང་སེ་ཁྱེར་ཏེ་ཕུགས་ག་ཕན་ཅེས་ཅན། ཚེ་འདི་ན་མ་ཚད་པ་ནི་སྐྱེ་བ་ཕྱི་མ་ནས་ཕྱི་མ་ཚེ་རབས་ནས་ཚེ་རབས་བ་ཕན་ཐོགས་ཅེས་ཅན་ནི་དེ་ནི་དེ་ང་ཏང་བདེ་སྐྱིད་སྒྲུབ་ཅེས་ཅན་པོ་ད་ཕུགས་ཀྱི་བདེ་བ་ཟེར་མཁན་པོ་དེ་བོ་ཡིན་ནོག་པ། ད་ཕུགས་ཀྱི་བདེ་བ་ཟེར་ན་ང་ཏང་སྐྱེ་བ་མང་པོ་ཞིག་ལེན་ཏེ་འོང་བ་ཆ་དགོས་ཤེས་ཤིག་ཅང་མེད་ཀྱག་པ་ཡིན་ཅེས་པོ་རང་གི་སེམས་མི་རང་བཞིན་པོ་ཟེར་མཁན་པོ་ཁོ་རང་དེ་ན་བ་ཡིན་ནོག་པ། ད་སེམས་མི་རང་བཞིན་ཟེར་མཁན་པོ་གསལ་པོ་ཆ་ཅེས་སི་ཕི་ཡ་དེ་ནི་ང་ཏང་ཡིད་ཆེས་ཀྱི་དད་པ་རྒྱལ་ལ་ཞིག་ཅོས་ཏེ་ཆོས་དགེ་བ་སྒྲུབ་དགོས་ས་ཀྱག། སེམས་མི་རང་བཞིན་ནི་ཕུགས་ཀྱི་དེ་ནི་ང་ཏང་ཡོད་མཁན་ནི་ཀའོ། གཙོ་བོ་སངས་རྒྱས་པོ་ང་ཏང་གསལ་པོ་ཆ་ཅེས་སི་ཕི་ཡ། འོ་ད་དེ་ནི་ང་ཏང་འདོད་པ་རྒྱལ་ལ་ཞིག་ན་མཉམ་པོ་དེ་གསལ་པོ་ཆ་འདོད་རག་བསམ་མཁན་ནི་བསམ་པ་ཞིག་ན་མཉམ་པོ་ད་ང་ཏང་དེ་བོ་དད་པའི་ལམ་མི་ཁ་ཡོང་དགོས་ཤེས་མ་ཁག་ཆེན་མོ་ཡིན་ཀྱག་ཧ། དེ་སོང་པ་སང་ནི་དེ་ནི་གཙོ་བོ་ཆོས་རྣམས་ཐམས་ཅད་རྐྱེན་ཡིན་ཏེ་འདུན་པའི་རྩེ་ལ་རབ་ཏུ་གནས་གསུང་བ་མཛད་མཁན་ནང་བཞིན་ནི་ད་ང་ཏང་ཆོས་ག་ཟུག་ཞིག་གི་ཚིར་ཁ་ཞིག་ཡིན་འགྲོ། འགྲོ་སྟངས་ཞིག་ཡིན་འགྲོ། ཡང་ང་ཏང་མིག་གི་མཐོང་ཅེས་ཅན་ཞིག་ཡིན་འགྲོ། ཅི་ཚང་མ་དེ་ཚང་མ་ཁྱེད་དང་གཙོ་བོ་སེམས་པའི་ཁ་རག་ལས་ཏེ་ཡོད། སེམས་པོ་ཁོ་རང་གོ་མ་ནས་ང་ཏང་དྲང་པོ་ཞིག་ནང་རྒྱལ་ལ་ཞིག་ཅོས་ཏེ་ཆ་ཐུབ་པས་ན། དེ་བའི་ཁ་ནས་དེ་ནི་ང་ཏང་ལུས་དྲང་བ་ངག་དྲང་བ་འོ་དེ་བོ་ང་ཏང་འགྱུར་ཐུབ་པས་ཟེར་ཏེ་གསུང་བ་མཛད་དེ་འདུག་པ། དེ་སོང་པ་སང་ནི་ད་སྐྱོ་བ་འཇིག་རྟེན་གསུམ་གྱི་མགོན་པོས་དེ་ནི་ན་དག་ས་ང་ཏང་དགོངས་གཅིག་གི་འགྲེལ་པ་གོ་ནས་ནང་ཆོས་ཀུན་སྔོན་དུ་ཡིད་འགྲོ་ཡིད་གཙོ་ཡིན་གསུང་བ་མཛད་དེ་དེ་ནི་ཚང་མའི་སང་ང་ལ་ཁག་ཆེ་ཤོས་པོ་སེམས་པོ་རང་དྲང་པོ་འགྱུར་དགོས་ཤེས་ཁག་ཆེན་མོ་ཡིན་ནོག། འོ་ད་དེ་སྐོར་པ་སང་སེམས་དྲང་ཅེས་སི་ཕི་ཡ་སེམས་པོ་དེ་ནི་འབྲས་བུ་ཕུན་སུམ་ཚོགས་པ་བོ་ང་ཏང་ཡོད་མཁན་ནི་སེམས་མི་རང་བཞིན་པོ་ང་ཏང་གསལ་པོ་ཆ་ཅེས་སི་ཕི་ཡ་འདོད་པ་རྒྱལ་ལ་ཞིག་ཡོང་དགོས་ཟེར་ཀྱག། དེ་བོ་ང་ཏང་ཆོས་སི་ཐོག་ནས་མེན་པ་འཇིག་རྟེན་ནི་ཐོག་ནས་ང་ཏང་བསམ་བློ་བཏང་སེ་ཁྱེར་ན་ཡང་འཇིག་རྟེན་ནི་ཁ་ང་ཏང་ཅི་ཞུ་ཆོག་ག་རེད་ད། མི་ཞིག་གི་མི་ཚེ་ནང་སློབ་སྦྱོང་རྒྱལ་ལ་ཞིག་ཆེན་བསམ་པ་ན་གོ་མ་ཁོ་དེ་ག་ཟུག་ལ་ངས་སློབ་སྦྱོང་རྒྱལ་ལ་ཞིག་ཅོ་ཡིན་བསམ་མཁན་ནི་དེ་འདོད་པ་བོ་ཁེ་ལ་ཡོང་དགོས་ས་ནོག་པ། དེ་འདོད་པ་བོ་ཤུགས་ཆེན་མོ་ཡོད་ན་དེ་བའི་ཁ་ནས་ད་ཅི་ཆ་ཅེས་ནོག་ཞུ་ན་དེ་ལམ་བོ་རྒྱལ་ལ་ཞིག་གི་ཆ་ཐུབ་ཅེས་སི་ཕི་ཡ་ཁོ་བདེན་པའི་ཆ་རྐྱེན་ཅིག་མ་ནས་མེད་ཀ་མེད་དགོས་ཤེས་ཅན་ཅིག་གྱུར་ཐེབས་ཏེ་ནོག་པ། འོ་དེ་སོང་པ་དེ་ན་གཙོ་བོ་དེ་ནི་ང་ཏང་གཙོ་བོ་དག་ས་ཡིན་ན་སྐབས་ལ་དེ་ནི་འདོད་པ་བོ་ཅི་འདོད་པ་སྐྱེ་དགོས་ས་ཀྱག་ཞུ་ན་བླ་ན་མེད་པའི་བྱང་ཆུབ་གསུངས་ས། ད་བླ་ན་མེད་པ་ཟེར་ན་དེ་སང་ལྟ་ག་མེད་མཁན་ཞུ་ནོག། དེ་སང་ལྟ་ག་མེད་མཁན་ནི་བྱང་ཆུབ་པོ་ཅི་ཡིན་ཀྱག་ཞུ་ན་ད་ང་ཏང་སེམས་མི་རང་བཞིན་ནི་བྱང་ཆུབ་པོ་ཡིན་ཀྱག་ཧ། ཀ་བོ་དེ་ནི་ང་ཏང་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་གསུང་བ་མཛད་དེ་ཏིང་ངེ་འཛིན་རྒྱལ་པོའི་མདོའི་ནང་གསུང་མཁན་ནང་བཞིན་ནི་འགྲོ་བ་སེམས་ཅན་ཚང་མ་ལ་ཡོད་མཁན་ནི་སེམས་མི་རང་བཞིན་ནི་དེ་ནི་ང་ཏང་སངས་རྒྱས་པོ་ཡིན་ནོག། ད་དེ་འདྲ་བོ་རང་གཙོ་བོ། དེ་ཙོགས་སི་སེམས་མི་རང་བཞིན་ནི་ཡོད་མཁན་ནི་སངས་རྒྱས་སི་མཐར་ཐུག་སྟེ་ཡོད་མཁན་ནི་བྱང་ཆུབ་ཞུས་ཏེ། མཐར་ཐུག་སྟེ་ཡོད་མཁན་ནི་བྱང་ཆུབ་ཡིན་མཁན་པའི་ཞུས་ཏེ་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་དང་ཟེར་ཏེ་གསུང་བ་མཛད་དེ་འདུག་པ། ག་ཟུག་ང་ཏང་ཡིན་ད་གློ་བུར་རི་སྒྲིབ་པའི་དག་ས་སྒྲིབ་སྟེ་ཡོད་མཁན་ནི་སྒྲིབ་པ་བོ་ཚང་མ་སྤངས་ཏེ་དེ་སྟེང་ནས་ཐོབ་ཅེས་ཅན་ནི་དེ་ནི་ག་ཟུག་ང་ཏང་མཐར་ཐུག་གི་བྱང་ཆུབ་པོ་ནང་ང་ཏང་སྒྲིབ་པའི་སྒྲིབ་སྟེ་ཡོད་མཁན་ནི་དག་ས་སེམས་མི་རང་བཞིན་ནི་ཡོད་མཁན་ནི་དེ་ནི་ག་ཟུག་གསལ་པོ་ཆ་མ་ཐུབ་མཁན་ནི་སངས་རྒྱས་གཉིས་ཀ་ལ་ཁྱད་མ་ནེ་ཕན་ཉན་ཅེས་མེད། བཟང་ངན་ནམ་ཆེ་ཆུང་ངམ་གང་གིས་ཡང་ཁྱད་པར་ཕན་མི་ཐུབ་ཟེར་ཏེ་གསུང་ང་མཛད་མཁན་ནང་བཞིན་ནི་ད་མཐར་ཐུག་གི་བྱང་ཆུབ་པོ་དེ་ན་རང་ཡིན་ནོག། དེ་ཙོགས་སེ་དེ་ནི་ང་ཏང་མཐར་ཐུག་གི་བྱང་ཆུབ་དེ་ན་བོ་རང་ཁོ་རང་ཁྱད་པར་ཅན་དུ་མཐོང་ནས། ཁྱད་པར་ཅན་དུ་མཐོང་ཟེར་ར་ན་མཉམ་པོ་ག་ཟུག་ཡིན་ནོག་ཟེར་ན་ད་ཡུ་མ་ནེ་དམིགས་བསལ་ཅིག་ཧ་གོ་དགོས་ས་ནོག་ཞུ་ནོག་ད། བདེན་པའི་ང་ཏང་སེམས་མི་རང་བཞིན་ཟེར་མཁན་པོ་སངས་རྒྱས་ཡིན་ཀྱང་། འོ་ད་སེམས་མི་རང་བཞིན་སངས་རྒྱས་ཡིན་མཁན་པོ་ལ་དེ་ནི་ཡིན་མཁན་ལ་ང་ཏང་དམིགས་བསལ་ཅིག་འདུག་ག་བསམ་མཁན། དེ་ན་ནའང་ལུས་དལ་འབྱོར་རྣམ་གཉིས་དང་ལྡན་ཏེ་ཡོད་མཁན་ནི་མི་བོ་དེ་བས་སང་དེ་ནི་ང་ཏང་བསམ་བློ་རྒྱ་ལ་ཅིག་འཁོར་དགོས་ཤེས་ཡོད་དེ་ནོག། འཁོར་ཏེ་དེ་བོ་མ་ནེ་དམིགས་བསལ་ཅིག་མཐོང་བ་སང་ཁོའི་ནང་མ་ནེ་ཁྱད་ཡོད་མཁན་ཅིག་མཐོང་སྟེ་སྟིང་ནེ་ད་དེ་ཙོགས་པོ་ཁྱད་དེ་ན་ཐོབ་ཅེས་སི་ཕི་ཡ་དེ་ཐོབ་ཅེས་ཞུ་ན་ད་ཨང་བོ་ཞིག་སོང་སྟེ་སངས་རྒྱས་སི་གོ་འཕང་ཟེར་མཁན་པོ་སྒྲུབ་དགོས་ཤེས་ཤིག་ཅང་མེད་ཀྱང་ནོག། ཡིན་ཅེས་པོ་རང་ཡིན་སེམས་མི་ཡོད་མཁན་པོ་རང་སྒྲུབ་ཅེས་ཡིན་ནོག། སེམས་མི་ཡོད་མཁན་ནི་རང་བཞིན་ནི་སངས་རྒྱས་པོ་དེ་ནི་ང་ཏང་སྒྲུབ་ཅེས་སི་ཕི་ཡ་ད་མ་ནེ་གུས་པ་ན་མཉམ་པོ་ཞུ་སེ་ད་གུས་པ་ན་མཉམ་པོ་ཞུ་ན། རང་ཡི་སེམས་མི་ཐོག་པའི་ཁ་ནས་ད་གཙོ་བོ་ཅི་ཞུ་ག་རེ་དེ་སངས་རྒྱས་པོ་ལ་རང་ན་རང་གུས་ཞབས་ཅོ་ཅེས་ཅན་རང་ན་རང་གུས་པ་རང་ན་རང་མོས་པ་རང་ན་རང་ཡི་དེ་ནི་བདེན་པའི་མ་ང་ཏང་གཙོ་བོ་ད་ཅི་ཞུ་ག་རེ་རང་ན་རང་ཡི་དེ་བོ་ལ་བརྩི་མཐོང་བཏང་སྟེ་ཡོད་མཁན་པོ་ཡིན་ནོག། དེ་ཟུག་ཞིག་ནང་མཉམ་པོ་དེ་ནི་ང་ཏང་གུས་པ་དང་ལྡན་པས་ལམ་ལ་བསླབ་པའོ། ལམ་ལ་ཅི་ཕི་ཡ་བསླབ་དགོས་ས་ཀྱང་ཞུ་ན། ང་ཏང་རང་བཞིན་ནི་སངས་རྒྱས་ཡིན་ན་ཡང་ལོ་ལོ་བཅོས་ཏེ་གམ་པ་བརྐྱངས་སེ་འདུག་སྟེ་འགྲིག་ཅེས་མ་ནེ་མེད་ཀྱང་། རང་བཞིན་ནི་སངས་རྒྱས་ཡིན་ནའང་ཡིན་མཁན་ནང་བཞིན་ང་ཏང་ངོ་འཕྲོད་དེ་མེད་ཀྱང་། རང་བཞིན་ནི་སངས་རྒྱས་ཡིན་ན་ཡང་ཡིན་མཁན་ནང་བཞིན་གསལ་པོ་སོང་སྟེ་མེད་ཀྱང་། ཅི་ཡ་ཞུ་ན་དེ་ནི་ང་ཏང་གློ་བུར་རི་སྒྲིབ་པའི་སྒྲིབ་སྟེ་ཡོད་དེ་ནོག། དེ་ཙོགས་སེ་གློ་བུར་རི་སྒྲིབ་པའི་སྒྲིབ་སྟེ་ཡོད་མཁན་ནི་སྒྲིབ་པ་བོ་སྤང་ཅེས་སི་ཕི་ཡ་ད་ལམ་པོ་ལ་བསླབ་དགོས་ས་ནོག། ལམ་ལ་སློབ་ཟེར་མཁན་པའི་ནང་ད་གཙོ་བོ་དེ་ནི་ལམ་མ་བསླབ་པ་སློབ་གཉེར་ཅོ་ཟེར་ཏེ་གོ་དགོས་ཤེས་ཅིག་ནང་ཉམས་ལེན་ནི་ཚིར་ཀ་འོ་ནི་ཁ་ཡོང་ཟེར་ཏེ་གོ་དགོས་ཤེས་ཅིག་ནང་ཁ་གཉིས་ཡོད་དེ་ནོག། འོ་དེ་སྐྱོད་པ་སང་ད་ཉམས་ལེན་ནི་ཚིར་ཀ་འོ་ནི་སང་མ་ཡོང་བ་སང་སྔན་ལ་མེད་ཀ་མེད་ད་ང་ཏང་ཆོས་ལ་དེ་ནི་ང་ཏང་ཐོས་པ་ཅོ་དགོས་ས་ནོག་ཞུ། ད་ཐོས་པ་མེད་པའི་སྒོམ་པ་དེ། ལག་རྡུམ་བྲག་ལ་འཛེགས་པ་འདྲ། སྒོམ་པ་མེད་པའི་ཐོས་པ་འདི། རྒྱ་མཚོའི་ནང་གི་ཕ་བོང་འདྲ། ཟེར་ཏེ་གསུང་བ་མཛད་མཁན་ནང་བཞིན་ནི། དཔེ་ཆ་ལ་ཐོས་པ་རྒྱ་ལ་ཅིག་མ་ཅོ་བ་དེ་ནི་ང་ཉམས་ལེན་ནི་ཚིར་ཀ་འོ་ནི་ཁ་ཡོངས་ཏེ་ཡིན་ཟེར་ཏེ་ཁ་ཏང་རྐྱང་ད་གསུང་ད་ན། འོ་ད་དེ་ནི་ང་ཏང་མིའི་ལག་པ་མེད་མཁན་ནི་མི་ཞིག་ལག་རྡུམ་ཞིག་ང་བྲག་འཛེག་ག་འཛེག་མཁན་ཙོགས་ཤིག་ཡིན་ནོག། ད་ཡང་ང་ཏང་ཐོས་པ་ཞིག་མ་མང་པོ་ཞིག་ཡོད་ན་ཡང་སྒོམ་པའི་ང་ཏང་སེམས་མི་ཐོག་པ་ཁ་ན་རང་ང་རང་དེ་ནི་སྒོམ་ཉམས་སྒྲུབ་རྒྱ་ལ་ཅོ་ཐུབ་པ་མེད་ན་ནི་དེ་ནི་རྒྱ་མཚོ་ཡི་ནང་ཁུ་ཕ་ལོང་ཅིག་འཕངས་ས་བོར་མཁན་ཙོགས་ནོག། ཁོ་ཕ་ལོང་པོ་ལོ་མང་པོ་འཕངས་ས་བོར་ནའང་ཕ་ལོང་པོ་དེ་ནི་རྒྱ་མཚོའི་ཆུའི་རང་བཞིན་རློན་ཞིང་གཤེར་བ་ཡིན་མཁན་པོ་ནང་བཞིན་ནི་དེ་ནི་རྒྱ་མཚོའི་ནང་ཡོད་མཁན་ནི་ཕ་ལོང་པོ་རློན་པ་ཆ་ཐུབ་ཅེས་ནོག་ཟེར་ན་དེ་ཙོགས་རྒྱུ་རེ་ཐུབ་པ་མ་ནོག་ཟེར་ཏེ་གསུང་མཁན་ནོག་ཡིན་ནོག། འོ་དེ་སོང་པ་སང་ན་ད་གཙོ་བོ་ཐོས་བསམ་སྒོམ་གསུམ་མའི་རིམ་པས་ལམ་མ་འཇུག་དགོས་ཟེར་ཀྱང་དང་པོ་ཐོས་པ་ཅོ་དགོས་ཟེར་ཀྱང་ཐོས་པ་ཅོ་དགོས་པ་སང་ན་དེ་ནི་དང་པོ་ད་ང་ཏང་དང་པོ་མིའི་བླ་མ་བསྟེན་གསུང་བ་མཛད་མཁན་ནི་དེ་ནི་རང་ངི་དེ་ནི་ག་ཟུག་ང་ཏང་བླ་མ་དགེ་བའི་བཤེས་གཉེན་ཅིག་བསྟེན་དགོས་ཟེར་ཀྱང་དེ་སྟེང་ནས་བར་དུ་དམ་ཆོས་བླ་མ་བསྟེན་གསུང་བ་མཛད་མཁན་ནི་ནང་བཞིན་དེ་ནི་བླ་མ་དགེ་བའི་བཤེས་གཉེན་རྒྱ་ལ་ཞིག་བསྟེན་ཚར་བའི་སྟིང་ནས་དཔེ་ཆའི་དོན་དག་ཚང་མ་གོ་བ་ལེན་ཐུབ་པ་ཡོད་ན་ད་བར་དུ་དེ་ནི་དགེ་བའི་བཤེས་གཉེན་པོ་དཔེ་ཆ་རང་འགྱུར་ར་ནོག། ཕྱག་དཔེ་རང་འགྱུར་ར་ནོག། འོ་ད་དེ་ནི་ཐ་མ་རང་སེམས་བླ་མ་བསྟེན་གསུང་བ་མཛད་དེ་དེ་ནི་དེ་ཕྱག་དཔེ་བའི་དོན་དག་ཚང་མ་རྒྱ་ལ་རྒྱ་ལ་ཧ་གོ་སྟེ་རང་ངི་སེམས་ཐོག་ལ་རྒྱ་ལ་ཅོས་ཏེ་སྦྱར་ར་ཤེས་ཟེར་ན་དེ་ནི་རང་ངི་སེམས་མི་ཐོག་པའི་ཁ་ནས་རང་ན་རང་ཧ་གོ་དང་རང་ན་རང་རྒྱུས་སོང་རང་ན་རང་ངི་སེམས་མི་རང་བཞིན་ལ་ཡོད་མཁན་ནི་རང་བཞིན་ནི་ཡོན་ཏན་པོ་ཚང་མ་ང་ཏང་གསལ་པོ་གྱུར་ཐུབ་ཅེས་སི་ཕི་ཡ་རང་ན་རང་ངི་དེ་ནི་ང་ཏང་ཧ་གོ་དང་སེ་གཞན་ལ་མ་ནི་དྲི་མ་དགོས་པ་བཙལ་མ་དགོས་པ་རང་ངི་སེམས་མི་རང་རྩལ་དེ་ནི་ང་ཏང་ཡོད་མཁན་ནི་ཡེ་ཤེས་པོ་ཁྱེར་ཏེ་ན་གསལ་པོ་ནང་གསལ་པོ་ཆ་ཐུབ་ཅེས་ཅན་ནི་ཐབས་ལམ་ཡོད་དེ་ནོག། འོ་དེ་སོང་པ་སང་ད་དེ་ཐབས་ལམ་གུན་ནི་ན་ང་ཏང་འབད་བརྩོན་ཅོ་དགོས་ས་ནོག་ཟེར་ཏེ་གཙོ་བོ་དེ་བོ་གསུང་བ་མཛད་དེ་ནོག། དེ་སྐྱོད་པ་སང་ད་དེ་ཟུག་ཡིན་མཁན་བེ་ཟེར་སེ་ད་ང་ཏང་ཡིད་ཆེས་དད་པ་ནང་མཉམ་པོ་ད་ང་ཏང་ཡང་འདོད་པའི་དད་པ་སྐྱེ་དགོས་ས་ནོག་ཞུ་བ་མཛད་མཁན་པོ་ད་མཆོག་གསུམ་དེ་ནི་ང་ཏང་དེ་ནང་ནའང་ད་སངས་རྒྱས་དཀོན་མཆོག་མཐར་ཐུག་གི་དེ་ནི་ང་ཏང་སྐྱབས། འོ་དེ་བོ་དེ་ནི་ང་ཏང་མཐར་ཐུག་གི་སངས་རྒྱས་སི་འབྲས་བུ་གོ་འཕང་ཕུན་སུམ་ཚོགས་པ་བོ་ཐོབ་ཅེས་སི་ཕི་ཡ། འོ་ད་ང་ཏང་འདོད་པ་ཞིག་ནང་མཉམ་པོ་དེ་ནི་ང་ཏང་དད་པ་སྐྱེ་དགོས་ས་ནོག་གསུང་བ་མཛད་དེ་འོ་ད། དེ་རིང་གཙོ་བོ་དེ་ནི་ང་དང་འདོད་པའི་དད་པ་ཞུ་མཁན་པོ་དེ་ཟུག་ཞིག་ཡིན་ཀྱག། དེ་སྐྱོད་པ་སང་ན་ཚང་མའི་སང་ཁག་ཆེ་ཤོས་པོ། ད་འདོད་པའི་དད་པ་སྐྱེ་ཅེས་ཟེར་བའི་ལམ་ལ་རྒྱལ་ལ་བཅོས་ཏེ་བསླབ་ཅེས་སི་བསམ་པ་རྒྱལ་ལ་འཁོར་དགོས་ས་ནོག། བསམ་པ་རྒྱལ་ལ་ན་མཉམ་པོ་རགས་ཏེ་ལམ་མི་ཚིར་ཀ་འོ་ན་ཀ་རྒྱལ་ལ་བཅོས་ཏེ་སྐྱོད་དགོས་ས་ནོག། ལམ་མི་ཚིར་ཀ་རྒྱལ་ལ་ཞིག་ག་སྐྱོད་ཅེས་སི་ཕི་ཡ་དགེ་བའི་བཤེས་གཉེན་བསྟེན་དགོས་ས་ཀྱག། དཔེ་ཆ་བསླབ་པ་སློབ་གཉེར་རྒྱལ་ལ་བཅོ་དགོས་ས་ནོག། ཕྱག་དཔེ་ཡ་གཟིགས་དགོས་ས་ནོག་ཟེར་ཏེ་གཙོ་བོ་དེ་བོ་གསུངས་པ་ནོག་པ། དེ་མིན་ན་ང་དང་མདང་དེ་རིང་དེ་ནི་བདེན་པའི་ཅི་ཆོག་ག་རེ་འཇིག་རྟེན་ནི་ནང་ཡོད་མཁན་ནི་སུ་ཞིག་གིས་ང་དང་བསླབ་པ་སློབ་གཉེར་རྒྱལ་ལ་བཅོས་ཏེ་ཆོས་སི་གནས་ལུགས་ཚང་མ་ཧ་གོ་སྟེ་མེད། ཡིན་ནའང་དེ་ནི་ང་དང་སྔན་མའི་ལམ་ལུགས་སྲོལ་ཡིན་འགྲོ། ཡང་ང་དང་འཇིག་རྟེན་ནི་དེ་ཐོག་ནས་ཡོད་མཁན་ནི་བདེན་པའི་ཆོས་སི་ཚིར་ཀ་ན་མཉམ་པོ་མ་མཐུན་མཁན་ནི་སྤེ་རའི་མཇུག་མ་ནས་འགྲུལ། མ་མཐུན་མཁན་ནི་ལམ་མི་མཇུག་མ་ནས་འགྲུལ་ལ་ན། འོ་ད་དེ་ནི་དེ་བོ་ང་དང་ནོར་ཡིན་ཀྱག་ཧ། དེ་སྐྱོད་པ་དང་སང་གཙོ་བོ་ཁྱེད་ན་ཕྱག་དཔེ་ཡོད་ན་ག་ཟུག་ཞིག་གསུངས་ཏེ་འདུག། དེ་བོ་ལ་ངེད་ཅག་ཚང་མ་བསླབ་པ་སློབ་གཉེར་མཛད་དགོས་ཤེས་མ་ཁག་ཆེན་ཡིན་ཀྱག། མདང་དེ་རིང་དུས་ལ་དེ་ནི་ང་དང་ཆ་རྐྱེན་མ་འགྲིག་ཙམ་རྒྱལ་ལ་ཡོད་དེ་ནོག། དེ་ནི་དེ་ཡོད་མཁན་ནང་བཞིན་ནི་ང་དང་ཚང་མ་བཀོལ་ཐུབ་པས་ན་རྒྱལ་ལ་བཅོས་སེ་བཅོ་ཐུབ་ན་དེ་ནི་མ་ཕན་ཐོགས་ཆེན་མོ་སྐྱོད་ཅེས་ནོག། དེ་སོང་པ་སང་ད་ལུས་ནི་གཉིས་དང་སེམས་ནི་གསུམ་ཟེར་ཏེ་གསུངས་པ་མཛད་མཁན་ནང་བཞིན་ནི་སེམས་གསུམ་དད་པ་གསུམ་དགོས་སེ་ཡོད་མཁན་ནང་བཞིན་ནི་ད་མདང་ང་དང་ཡིད་ཆེས་ཀྱི་དད་པ་བོ་ཞུས་ཏེ་དེ་རིང་འདོད་པའི་དད་པ་ཞུ་མཁན་པོ་གཙོ་བོ་དེ་ང་དང་འབྲས་བུ་ཕུན་སུམ་ཚོགས་པ་སེམས་ཀྱི་རང་བཞིན་པོ་ཧ་གོ་ཐུབ་ཅེས་རག། ང་ཧ་གོ་ཐུབ་ཉན་རག། དེ་ཕི་ཡ་དེ་ནི་ང་དང་འདོད་པ་ཞིག་ཡོངས་ཏེ་དེ་ནི་དད་པ་རྒྱལ་ལ་ཞིག་ནང་མཉམ་པོ་ཆོས་སི་ཚིར་ཀ་འོ་ན་ཀ་སྐྱོད་དགོས་ཤེས་པོ་ཁག་ཆེན་མོ་ཡིན་ནོག་གསུངས་པ་མཛད་མཁན་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།